आज हूँ डे 2 कुमार पूर्णिमार कुमारी मैंने आसी ये समस्ते उपस्थित हो जाइछन्ती नणंदराणी मैंने समस्ते हाय कह दियो हाय नानी हाय कर भल गोटे नणंदराणी से बस सी ए टे पढ़े व्यस्त अच्छा आम ये आबे गीत बोला आरंभ हम आमर जो कुमारी मैंने बोलुचंदी प्रत्येक दिन जो बोलती आर वर्ष बोलते आमर यहाँ मुझा दिन मु देखुची ये पिला मैंने आमर बोलती भल खेल करती नाचती आज है तार डे 2 समस्त गीत बोलिए आपण मैंने ये था आमर मझे मझे अच्छा आमर हेड मिस्त्री मो लुचाई दौरान सी टे कमेडी कर पिला मैंने अच्छा गीत बोलवा स्टार्ट करेंगे बोलो आम बापांकर डेंगा पाचेरी दिशुची कदली बारी डुबाइल कदली बारी कि नासी गली कदली पतर लाई डुबाइल अजा देलु सुर जगी बसी कान पिरी पिरा लाई डुबाइल कान पिरी पिरा नियो गोबौरे सबारे कहिब नाई डुबाइल सबारे जे मन कहिब तुमे बापा कदली किया महानदी कूले टिया डुबाइल महानदी माछ सरू सरूका बहुत लिंगिले गिया डुबाइल गोटी गोटी होइती बरे माछ आमे सिना पर दिया डुबाइल पर दिया निरिमा की डुबाइल जातिले ना खाए मागिले ना खाए बुआ बुए दुई आखी डुबाइल नई से पार की अनाई देली किंगुरा मेलिची कंसा डुबाइल कंसारी नुआ से अमोरी नना खेलुचंती बाली पसा डुबाइल नई से पार की अनाई देली जालुआ मेलिची जालो डुबाइल जालुआ नुए से अमोरी नना छाटुचंती लंबा बाड़ डुबाइल नई से पार की अनाई देली किम्बीर गालुची माटी डुबाइल किम्बीर नुए से अमोरी नना भांगुचंती दांत काटी डुबाइल नई से पार की अनाई देली गहम मुइची पुणा डुबाइल गहम साग गीत सरिला एबे पुणी आसीबो कुमार पूर्णिमा गीत गाओ फूल बौल बेणी मुहारी मनिया पूजी खेलुचंती मनरे होइया नंदगो फूल बौल बेणी कुमार पुनेई राती गो फूल बौल बेणी संज दिया बेलु चांद बंदा पना उत्सवरे जीवा माती गो फूल बौल बेणी कुमार पुनेई तरा गो फूल बौल बेणी नुआ साड़ी पिंदी नुआ गहणारे मंडीरे बास परा गो फूल बौल बेणी कुमार पुनेई पर्व गो फूल बौल बेणी नाना परबरे पिठा पଣା केते करती नारी ये सर्वे गो फूल बौल बेणी कुंवर पुनेई तिथि गो फूल बौल बेणी दुआर पौराए कन्या को मनर उची हाथी गो फूल बौल बेणी मन जन गो फूल बौल बेणी माँ मौसी कसी शुणुचंदी आम गीत गो फूल बौल बेणी
କଦମ ଗଛର ଛାଇ ଗୋ ଫୁଲ ବଉଳ ମେଳି କୃଷ୍ଣ ଜନ୍ମଠାରୁ ଆରମ୍ଭ କରିବା ହାତ ଧରା ଧରି ହୋଇ ଗୋ ଫୁଲ ବଉଳ ବେଣୀ ଖଜୁରୀ ଗଛର ଛାଇ ଗୋ ଫୁଲ ବଉଳ ମେଳି କଂସ ବନ୍ଦିଶାଳେ କୃଷ୍ଣ ଜନ୍ମିଲେ କୁଆଁ କୁଆଁ ରାବ ଦେଇ ଗୋ ଫୁଲ ବଉଳ ମେଳି ଗଇଁସ ଗଛର ଛାଇ ଗୋ ଫୁଲ ବଉଳ ମେଳି କୃଷ୍ଣଙ୍କ କଥାରେ ବସୁଦେବ ଆଣିଲା ଛାଇ ଗୋ ଫୁଲ ବଉଳ ମେଳି ଘି କୁଆରୀ ଗଛ ଛାଇ ଗୋ ଫୁଲ ବଉଳ ମେଳି ଘୋର ଅନ୍ଧକାରେ ରାତିରେ ବିଜୁଳି ମାସରେ ତୁଆଇ ଗୋ ଫୁଲ ବଉଳ ମେଳି କଦମ ଗଛର ଛାଇ ଗୋ ଫୁଲ ବଉଳ ମେଳି ଯଶୋଦା କୋଳରେ ବସୁଦେବ ହୋଇଗଲା ଝିଅ ନେଇ ଗୋ ଫୁଲ ବଉଳ ମେଳି ପ୍ରଭାତୁ ଆସିଲା କଂସ ଗୋ ଫୁଲ ବଉଳ ମେଳି ଦେବୀଙ୍କ କୋଳରୁ ବିଜୁଳି କନ୍ୟାକୁ ଗଲା ହୋଇ ରୋଷ ଗୋ ଫୁଲ ବଉଳ ମେଳି ଶିଳାରେ ଦିଅନ୍ତି ପିଟି ଗୋ ଫୁଲ ବଉଳ ମେଳି ବିଜୁଳି ପରାଏ ମାୟା ଛୁଟି ଗୋ ଫୁଲ ବଉଳ ମେଳି ଶୁନିଏ ଆଇ ମହା ମାଇ ଗୋ ଫୁଲ ବଉଳ ମେଳି ବୋଇଲେ କଂସ ତେଜ ମାରି ଗୋପରେ ବଢ଼ି ଯାଇ ଗୋ ଫୁଲ ବଉଳ ମେଳି ଶୁଣି ଚମତ୍କାର କଂସ ଗୋ ଫୁଲ ବଉଳ ଭୂତନାକୁ ଗୋପୀ ପଠାଇ ଦିଅନ୍ତି ସ୍ତନେ ଭରି ଗଲା ବିଷ ଗୋ ଫୁଲ ବଉଳ ବେଣୀ ନନ୍ଦରାଣୀ କଥା ଶୁଣି ଗୋ ଫୁଲ ବଉଳ ବେଣୀ ମାୟା କୁଟୁଇ ପୁଅକୁ ତାହାର କୋଳେ ଧରି ଦେଇ ତୁଣି ଗୋ ଫୁଲ ବଉଳ ଛକି କରିଥିଲା କ୍ଷୀର ଗୋ ଫୁଲ ବଉଳ କ୍ଷୀର ସହିତରେ ପରାଣ ତାହାର ଶୋଷିଲେ ମାୟା ଘର ଗୋ ଫୁଲ ବଉଳ ବେଣୀ ନାନୀ ବୋଲୁନ ଦେଖାଯାଉନି ଖାତା ସଖୀ ଗୋ ଅସମାନ ବେଣୀ ଶିରେ ବାନ୍ଧି ଶିଖି ଚୁଡ଼ା ଗୋ ଫୁଲ ବଉଳ ବେଣୀ ବଇଁଶୀ ବଜାଇ ଡାକି ଗୋପପୁରେ କଲେ କେତେ ରାସ କ୍ରୀଡ଼ା ଗୋ ଫୁଲ ବଉଳ ବେଣୀ ଗିନି ନାଉରିଆ ହୋଇ ଗୋ ଫୁଲ ବଉଳ ବେଣୀ ଯମୁନା ନଈରେ ଗୋପ ଗୁଆଳିକୁ ବାଡ଼ି କଲେ ବଟି ନେଇ ଗୋ ଫୁଲ ବଉଳ କୁମାର ପୂର୍ଣ୍ଣିମା ଗୀତ ସରିଲା ଏବେ ଆଦ୍ୟ ମାର୍ଗଶିର ଆସିବ ଗୀତ ବୋଲିବେ ଆଉ ବୋଲ ଷ୍ଟାର୍ଟ ମାର୍ଗଶିର ମାସରେ ଶେଷ ଲୋ ମାସରେ ଶେଷ ଶ୍ରୀକୃଷ୍ଣ ଧରତି ରାଧାଙ୍କ ପାଶମ କାନୁରେ ପୌଷେ ଚନ୍ଦ୍ରାବଳି ଜପନ୍ତି ବସିଲୋ ଜପନ୍ତି ବସି ହସେ ବନମାଳା ଗଳେ ତୁଳସୀ ମୋ କାନୁରେ ମାଘରେ ମାଧବୀ ଆସିବେ ବୋଲିଲୋ ଆସିବେ ବୋଲି ସେଜ ସଜାଡ଼ିନି ଠାକୁରା ମଲିଗୋ କାନୁରେ ଫଗୁଣ ମାସରେ ଦୋଳ ଗୋବିନ୍ଦ ଦୋଳ ଗୋବିନ୍ଦ ଖେଳନ୍ତି ପରମାନନ୍ଦ ମୋ କାନୁରେ ଚୈତ ମାସରେ ଫୁଟଇ ମଲିଲୋ ଫୁଟଇ ମଲି ଚୁଆ ଚନ୍ଦନକୁ ମଜରା କଲି ମୋ କାନୁରେ ଜ୍ୟେଷ୍ଠ ମାସରେ ଦେବ ସ୍ନାନ ଲୋ ଦେବ ସ୍ନାନ ହାତୀ ବେଶକୁ କରନ୍ତି ଧାରଣ କାନୁରେ ବୈଶାଖ ମାସରେ ଚନ୍ଦନ ଜାତ ଲୋ ଚନ୍ଦନ ଜାତ ରତେ ବିଜେ କଲେ ଜଗନ୍ନାଥ କାନୁରେ ଶ୍ରାବଣ ମାସରେ ଘୋର ଜାତ ଲୋ ଗୁଣ୍ଡିଚା ଜାତ ରତେ ବିଜେ କଲେ ଶ୍ରୀ ଜଗନ୍ନାଥ ମୋ କାନୁରେ ଶ୍ରାବଣ ମାସରେ ଘୋର ବରଷା ଲୋ ଘୋର ବରଷା ଶ୍ରାବଣ ଛାଡ଼ିଲେ କୃଷ୍ଣର ଆଶା ମୋ କାନୁରେ ଭାଦ୍ର ମାସରେ କୃଷ୍ଣ ଜନ ନମ ଲୋ କୃଷ୍ଣ ଜନମ ଘରେ ଘରେ ପ୍ରଭୁ ହେଲେ ନମ କାନୁରେ ଆଶ୍ଵିନ ମାସରେ କୁଆଁରୀ ଜନ ଲୋ କୁଆଁରୀ ଜନ କୁଆଁରୀ ମାନଙ୍କ ମନ ଉଚ୍ଚନ ଲୋ କାନୁରେ କାର୍ତ୍ତିକେ ଦାମୋଦର ପୂଜା ହୁଏ ଲୋ ସେ ପୂଜା ହୋଇ ମନ ରଖିଥିବୁ ଭୁଲିବୁ ନାହିଁ କାନୁରେ।
हेलो एवरीवन आज आमर कुमार पूर्णिमार डे 2 आम आज मजा करछु आम गीत बोला सरला तापर आम कौन खेल